ก่อนหน้านี้นะคะ เราก็เหนื่อยล้ากับการทำงานมามากๆ เลยค่ะ แต่ว่าวันนี้เราได้มาอยู่ที่นี่ค่ะ อยู่เขาใหญ่ ສະບາຍດີໝົດທຸກຄົນ. ມື້ນີ້ແອນນາເອງກໍໄດ້ມາທ່ຽວຢູ່ທີ່ເຂົາໃຫຍ່ ຊຶ່ງໄດ້ມາກັບແບຣນບູມ. ປັດຈຸບັນແອນນາແມ່ນແອໂຮສເຕສເນາະ, ແຕ່ແອນນາກໍໄດ້ໄປທ່ຽວຫຼາຍບ່ອນຫຼາຍສະຖານທີ່. ແຕ່ວ່າມື້ນີ້ແມ່ນຮູ້ສຶກພິເສດ ກໍຄືເປັນຄອບຄົວຂອງແບຣນບູມ ຜູ້ທີ່ເຮັດຮ່ວມທຸລະກິດນຳກັນ ແລະກະຂໍໃຫ້ຊວນທຸກຄົນເປີດໃຈ ແລະກະມາເປັນຄອບຄົວດຽວກັນກັບແບຣນບູມເດີ້ ສະຫວັດດີຄ່ະ ວັນນີ້ນະຄະ ຈູນພາຕົວແທນມາທ່ຽວຟຣີກັບ The Icon ນະຄະ ທີ່ໂຮງແຮມຢູ່ເຂົາໃຫຍ່ນະຄະ ຊຶ່ງທີ່ເນີ້ຍເປັນໂຮງແຮມທີ່ແບບສຸດຫຼູອະລັງການມາກໆ ເລີຍນະຄະ ກໍຢາກຈະເຊີນຊວນໃຫ້ທຸກຄົນນະຄະ ທີ່ຈະທ່ຽວຟຣີແບບພວກເຮົານະຄະ ກໍມາເປັນຄອບຄົວດຽວກັນກັບ The Icon ຄ່ະ. ວັນນີ້ນະຄະ ບີບີຢູ່ທີ່ຢູ່ເຂົາໃຫຍ່ນະຄະ ພາທີມງານນະຄະ ມາມາກກວ່າ 70 ຄົນເລີຍນະຄະ. ວັນນີ້ໄລຟ໌ສະໄຕລ໌ດີໆ ແບບນີ້ນະຄະ ມີທີ່ດຽວທີ່ The Icon ເທົ່ານັ້ນຄ່ະ. ສະບາຍດີ, ມື້ນີ້ສຸສັນມາທ່ຽວຢູ່ເຂົາໃຫຍ່. ປະທັບໃຈທີ່ສຸດເລີຍທີ່ເຮົາໄດ້ມາຢູ່ສະຖານທີ່ແຫ່ງນີ້ຂອງຄອບຄົວ The Icon ເນາະ. ແລ້ວກໍຢາກເຊີນຊວນຜູ້ໃດທີ່ຢາກສົນໃຈເປັນຕົວແທນ ຫຼື ຢາກມາຮ່ວມຈອຍທຸລະກິດກັບເຮົາເນາະ, ກໍເຊີນເຂົ້າມາຮ່ວມກັນຫຼາຍໆ ເດີ້.